ຄັບ ນະມັດສະການຄູບາອາຈານທຸກຮູບ ຈະເລີນພອນຍາດໂຍມທຸກຄົນ. ໄປຊື້ສີມາອີກແລ້ວ ສີມັນບໍ່ພໍ ພະອາຈານກໍເລີຍຊວນຍາດໂຍມວ່າຜູ້ໃດຢາກທາສີ ຊວນຍາດໂຍມບ້ານກຸດຫີນນະ ມື້ວັນກ່ອນວັນພະ ເຂົາເຈົ້າກໍເລີຍອອກກັນມາຜູ້ລະເລັກຜູ້ລະໜ້ອຍ ໄດ້ຜູ້ລະພັນ ໄດ້ 1,000. ບາດທີນີ້ກໍພະອາຈານທະວີ ເຈົ້າຄະນະຕຳບົນ ຕຳບົນໜອງເດືອກ ເພິ່ນກໍອອກຊ່ອຍມາ 600 ກັບເງິນອາດຕະມາພາບໄດ້ວັນພະ 200 ກັບທາງປະຕິໂມກຫຍັງກໍຕື່ມເງິນໄປໃຊ້ຄ່າເຮືອ ຄ່າອັນເຂົາເຈົ້າພາໄປ ໄປຫຳນ້ອຍບ້ານທ່າລາດ ພາໄປກັບລົດບັສນະ ພະອາຈານທະວີນະ ໃຫ້ລົດບັສໄປຊື້ຢູ່ບ້ານເມືອດແອ ຊື້ປູນມາ 5 ສອບ ສີຂາວ 3 ລິດ ເພາະວ່າຊິຊື້ປູນມາ ເພາະວ່າພື້ນມັນໃສ່ບໍ່ທັນໄດ້ ເພາະວ່າມັນໃສ່ຂີ້ດິນຊາຍ ຂີ້ດິນຫຼາຍໂພດ ເອົາດິນຢູ່ນຳວັດນີ້ໃສ່ເອົາເລີຍ. ອັນທີ່ນີ້ປູນມັນໜ້ອຍໆ ມັນກໍເລີຍເປັນຝຸ່ນໆ ນີ້ແຫຼະ ໝາມາຂວດແຫຼະ ກໍເລີຍຊິຂັດມັນປູນກ່ອນ ມື້ນີ້ວ່າຊິຂັດ ເອົາແຕ່ປູນໃສ່ຢ່າງດຽວ ປະສົມນ້ຳ ສີມັນດ່າງໆ ມັນບໍ່ທັນໄດ້ເຕັມ ສີຂາວ. ສີນຳແປ້ນຊາຍນຳຫຍັງ. ນົກມາແລ້ວ ນົກມາຢູ່ເຮືອນໃໝ່ແລ້ວ ເຜີແປັບດຽວ. ຫາງດິນ. ບັນຍາກາດ ກໍໄດ້ຄ່ອຍໆເຮັດໄປນະ ຂະຫຍັນກໍເຮັດ ເຮົາເມື່ອຍກໍເຊົາ. ພາລົງມາ ແລ້ວກໍເຮັດພື້ນແລ້ວກໍໄດ້ເກັບສີຫຍັງຈັກໜ່ອຍກໍຊິແລ້ວນະ. ເອົາໜ້າຕ່າງ ເອົາປະຕູໜ້າຕ່າງໃສ່ ປະຕູໜ້າຕ່າງ ແລ້ວຊິຂັດມັນພື້ນປູນ ຂັດເອົາປູນໃສ່ຢ່າງດຽວ ໃຫ້ພື້ນມັນແຕກ ຢູ່ໄດ້ ຍັງເກັບ. ຊື້ສີຜ້າເຕັບມາເຮັດລາຍເສົາ ຊິເຮັດລາຍເສົາ ເຮັດມັນເປັນລາຍ ເຕັບສີ ສີຂາວ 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 ສີນ້ຳເງິນ ມາແຕ້ມໝ່ອງມັນປ່ຽນໆ ຫຼືວ່າອີ່ຫຍັງບໍ່ທັນເຕັມ. ປູນສອບລະ 175 ບາດ. ສ່ຳນີ້ເນາະຄັບ ນະມັດສະການຄັບ ຄູບາອາຈານທຸກຮູບ ຈະເລີນພອນຍາດໂຍມ ຂໍໃຫ້ມີຄວາມສຸກທຸກຄົນເດີ້.